ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስያትና፣ ዮም 13 ማርስ ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነንበት አኽባር እግል እቅራ እግልኩም። ለትፈናታያ ሀይአት መነዘመት ምጅልስ ቅራን ምስል ሕኩመት ኤረትርያ ከአፎ ክም ሸቄ ለልህድግ ሙእተመር እግል ልግበእ ሕሱብ ለዐላ፣ እብ ሰበብ ቫይረስ ኮሮና እተ ኢተሐደደ ወቅት ዕዱይ ሀላ። እሊ እት ዮም 9 ወ10 ማርስ ሰነት 2020 እት ኬንያ ናይሮቢ እግል ልግበእ ሕሱብ ለዐለ ሙእተመር፣ ወእብ ሰበብ ቫይረስ ኮሮና እተ ኢተሐደደ ወቅት ዕዱይ ለሀላ፣ ምስል ሕኩመት ኤረትርያ እብ ለሔሳ በሰር ከአፎ ትትጋመ ወትህድግ እግል ታየኖት እት ገብእ፣ እለን ሀይአት እለን ቀደም እላ ክል ሐተ ከበነ ምስል ሕኩመት ኤረትርያ እንዴ ናቀሻያ፣ እምበል ነቲጀት ፍርቱካት ክም ዐለያ፣ ወአዜ እብ ናይ ሕበር እግል ልጀርበ እንዴ ቤለያቱ እሊ ሙእተመር እሊ ጣልባት ለህለያ። ብዝሓም ኤረትርይን መትጻገት ሕቁቅ ልእንሳን እለ ፍርሰት እለ እንዴ ትነፈዐው፣ መነዘመት ምጅልስ ቅራን ኖሰ እብ ለአይከ ለአከደቱ ኪደት ሕቁቅ ወድ አዳም እት ኤረትርያ እህትማም እግል ለሀባሁ እተ መነዘማት ጠለባት ቅዱማም ህለው። ሰብዕ ምን መሓብር ምጅተማዕ መደኒ ኤረትርያ ህዬ፣ አስክ መነዘመት ምጅልስ ቅራን እተ ለአከያሁ ረሳይል፣ ለምስል ሕኩመት ኤረትርያ ለገብእ ዕላቃት ልግበእ ውህድግ እግል መስለሐት ሸዕብ ኤረትርያ ለከድም እግል ልግበእ ቡ እት ልብላ ሕቡራት ህለያ። ሸዕብየት፣ ኩሉ ዲብ ኤረትርያ ትወድዩ ለህሌት ኪደት ሕቁቅ ወድ አዳም፣ መነዘመት እድንያ እግል ኢልርአያሁ፣ አስክ ኤረትርያ እግል ኢልእተያ ወገብእ ለዐለ ጀራይም እግል ኢለአምራ እንዴ ትማኔ ጸንሐት ታ። ሐይሳም መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና ዮም ሰለስ መውዱዕ እንዴ ጠበጥና ማጽአምኩም ህሌና። አወላይ መውዱዕና በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ ቅዋት ድፋዕ ኤረትርያ ገብእ ለዐለ እዕዳማት ወእግትሳባት ለከስስ ምስል ነፈር ቅዋት ድፋዕ ኤረትርያ ለገብአት መቃበለት አወላይ ክፋል። ካልኣይ መውዱዕና፣ ለምስል ምናድል እድሪስ ብሬራ ለገብአት መቃበለት ዝክርያት ብሬራየት መርሐለት ሰውረት እት ሐንቴ ለትብል አርእስ፣ ዮም ዐስራይ ክፋል እግል ንቀድም እግልኩም ቱ። አሰይ ወነደጎበ ወደና ኢመርሕ ዊቴሌት ሐንቴ ለትብለ ርእስ ለዳሌት ሽዕር እግል ንቀድም እቱ ቱ። ምስል መዋዲዕነ ለገይስ ሕላይ ወሙሲቃት እግል ህሌ ግናቱ። መታብዐትኩም ዲብ እንሴ በርናምጅ መስኡል ምንቱ እግል ነአንብት። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅና፣ መለሀይነ ዓድል ሳልሕ እት ቅዋት ድፋዕ ኤረትርያ ገብእ ለዐለ እዕዳማት ወእቅትሳባት ለከስስ፣ ምስል ነፈር ቅዋት ድፋዕ ኤረትርያ ለዐላ ለወደያ መቃበለት እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንሴ። አሰላሙ ዐለይኩም ወረሕመቱላህ ወበረካት። ሓይሳም መተንስየትና ናይ ዮም ጋሻይና ዐስከሪ ሳልም፣ ምን አፍራድ ቅዋት ድፋዕ ኤረትርያ፣ ዕዱ ክድመት ወጠንየት ነብር ለዐላ ቱ። ሳልም እለ ጠብዐን ስሜቱ ኢኮኒ፣ ስሜት ምስተዓር ተ ክመ ልትበሀል፣ ወእለ ስሜት እለ ህዬ እበ እንዴ በደ እግል ልዝከር እግልና ቱ። ሚ ቱ ለአስባብ ለስሜቱ ለኢዘክር እቡ ከማን እግል ልወደሕ እግልና ሀሌት እግሉ። ወላኪን ዮም ጠብዐን ለመውዱዕነ ፍንቴ ለቤላቱ፣ ዲብ በርናምጅ መስኡል መን ቱ፣ መስኡል መን ቱ እሊ ህዬ በዲር ለእንገድሙ ዐልነ ወናይ ዮም ህዬ ፍንቴ ለቤላቱ፣ ዲብ ጀብሀት ሸዕብየት፣ ዲብ አፍራድ ቅዋት ድፋዕ ኤረትርየ ለትወድዩ ለዐለት እንትሃካት ህቱ እግል ልሽረሕ እግልና ቱ። መርሐበ ብከ ሳልም። መርሐበ ዓድል። ጠይብ፣ ሳልም፣ እንተ አወለን እግልሚ እሊ ስሜት ኢስሜትከ እንዴ ሐሬከ ትትሃጌ ህሌከ? ሚ ቱ ለአስባብ? ለአስባብ እለ አነ ፈርሀት ዲብ ርሕዬ ለእርድ ልትህሌኮ ሰበት ደማን አለቡ፣ እማ እት ኦሮበ ለሀለው እት አምሪከ ኢነብርን አነ። ለእርድ ልትህሌኮ ለደውለት ልትህሌኮ ሰበት አማን አለበ። እብ አነ ስሜቼ ለሐቂቀት እግል እስእል ይሐዜኮን ወብቆትቼ ወዲብ ዐጄ ወዲብ አዳሚ ወዲብ ፈተቼ በርዱ ብቆት እግል ኢልጅረ እበ ለስሜቼ ለሐቂቀት እግል ዮም እግል ትትሐፈዝ ኢሐዜ ህሌኮ። ላኪን እት መጽእ እንሻአላህ መህማ ለመጽእ ለዘመን እት ሀላ ወረቢ ዕምሮ ጠውል ቤነ ምን ገብአነ ስሜቼ ለሐቂቀት እት ቀደም ሸዐብዬ ለአተአምራ እሊ ወዴ እንሻአላህ። ዱሉ ያና። ግሩም። ጠብዓን፣ እንተ ለማዕሉማት ለተህይበና ተ ላዝም ደሩሪ እብ ስሜት ለአስልየት እግል ትግበእ ዐለት እግላ፣ ወላኪን ንሕነ ከማን ለዝሩፍ ለዲበ ህሌከ ተቅዲር ነህይበ ወእንደ አመርናሀ ደቅጥ ኢንወዴ ዲብካኒ። ወላኪን ክመ ለቤልከ ረቢ ዕምር ሀቤነ ምን ገብእ፣ ከለበለት ሰነ ምን ገብእ፣ እንተ ለሐዜ ምንከ እግል ራድዮ ሰእዮብ ለህብክወ ማዕሉማት፣ አነ ፍላን እብን ፍላን አነ እግል ቲበል፣ ወምኑ ህዬ፣ ያኒ፣ እግል ትትአመር። ወእሊ ጠብዓን ሕነ ለምህመት ለናይነ ተውሲቅ ቱ። እሊ ተውሲቅ እሊ ህዬ እግል ልትወሰቅ ወእግል ልትአከብ ፈጅር ታእሪክ ናይ ኤረትርየ እንዴ ልትከተብ ወመሓከማት እንዴ ገብእ ክምሰል ሸሃዳት እግቱ ለገብእ። እዴ እስከ ወል ሓጀት፣ እንተ ዕዱ ክድመት ወጠንየት እንተ፣ ዲብ ስወ ድፍዓት ዐልከ ወለ ውሕዳት ለዲበ ሸቄከ እግሉ ዳግም እግልነ። አነ ሳብዓይ ዙር ቀሬከ በለቱ፣ ምን ሳብዓይ ዙር ምክትታል ዶባት ልትበህል ናይ 161 ለዐለ፣ ምነ ሐርብ ክፍለ ሰራዊታት ቀየረ በህለቱ፣ ክፍለ ሰራዊት 16 ዐልኮ። እንደ ክፍለ ሰራዊት 16 ኢመጽእ በርዱ ዲብ ስልየ ናይ ግንባር እቱ ሸቄኮ በህለቱ። ጠይብ፣ ስልየ ናይ ግንባር ሚ ተ ለጠቢዐት ሸቁልኩም ለዐለት፣ ያኒ ለሙኻበራት፣ ያኒ ለስልያ ናይ ግንባር እተ ወቅት ለህይ በስ ክምስልያ ምሒርባይ ቱ ብዙሕ ገይስ ወማዕሉማት ወልትዐመጽ ወልድፋዕ እኳለ ወለጄሽ ምህይቱ ወእሊ ለዐለ ብዙሕ ልነጽ ጠብዐን ኢጸንሐኮ ቱ ናይለ ግንባር እንደ ብዙሕ ኢጸንሕ ቱ ዲበ ክፍለ ሰራዊት 16 ሊቤላከ ቱ ትወዘዐኮ ወዲቡመ አነ በርዱ ስልያ ትወዘዐውነ ሐቆመ በርዱ ስልያ ናይ ብርጌድ ምነ ስልያ ናይለ ብርጌድ በርዱ ዲብ ሸቅል ብዕድ ቱ እምዳድ ለመስል ወምናመ ተ ሙቃትሊን ናይ ጄሽ ዐልኮ ምኑ ምን ጀዲድ በርዱ ሐቆ ሳልሳይ ወራር እንተ በርዱ ተ ስልያ ትበልሰውኒ በህለት ስልያ ናይ ሰራዊት 16። ጀሚል። ጠብዐን ክመ ለተአምር ዲብ እሊ ወራራት ምስል ጀብሀት ሸዕብየት ምስል ወያኔ ወድወል ዐለው ሐርብ ብዙሕ ሸባባት ናይ ኤረትርየ ለከመ። ምን ኩሉ ለጃንቤን ሐተ ብሸባባት ምን ኬን ንግበእ ምን እንሰር ፈዲብ ጃንብ ናይ ኤረትርየ ብዙሕ ሸባባት ወኺረ ሸባባት ቱ ለለከመ እሊ ሐርብ እሊ። ወለ ሐርብ እሊ ልትከለስ እንደ ልብል ሸዐብ ኤረትርየ ዲማ ከእንደ ልትመደድ አስክ አዜ ዋስል ለህላቱ። ዲብለ ፈትረት እለ ወፈትረትለ ወራራት ዲበ ጀብሀት ሸዕብየት ቀዋኒን ተሰድር ዐለት ናይ እዕዳማት። ምኑ ህመ ለነአምሩ ቃኑን ምን ውዛረት ድፋዕ መጽእ ለዐለ ዲብ ጄሽ ልትወዘዕ ለዐለ እዕዳማት አዳም ክልኤ መረት ከብለለ ምን ገብእ ሰለስ መረት ከብለለ ምን ገብእ ከብለሎት ልቡሉ ለበደ ከአቅበለ ምን ገብእ ዲብ እጃዛቱ ልትአኸረ አቅበለ ምን ገብእ እዕዳም እግል ልትሐከም ቱ። እሊ ኩለነ ለነአምሮ ቱ፣ እግል ኩሉ ለትቀረአ ቱ ወለልትከሐድ ኢኮኒ። ዲብ እሊ እስኪ ሚ ብከ ማዕሉማት ሀበና። ዲብ እሊ ጠብዐን ክመ እለ ትቤ ህቱ ለበርናምጅ ምን ለዐል መጽአው ጀብሀት ሸዕብየት ህዬ ክመ እለ እምበ ሰልፎም ኢኮን እት ረሸኖት እት ዕዳም ቀደም ሳሕል እት እንቱ ማሩሰ ለዐለው በህለት ለዐለው ቱ እሊ ዕዳም ወለልስብ። እሊ ልብለከ ሌኮት ወራራት እንዴ ገብእ ሐቆ ወራራትመ ሐቆ አንተ እስክ 2009 በርድ ለትረሸነው ሀለው። እሊ ማሩሰ ለዐለው ቱ እስክ እላመ ማሩሰ ለሀለው ቱ እሊ ልብለክ። ለእኑ ጠቢዒ ምስሎም ለሐት እሊ ወዴ ኢኮን እግል ጀብሀት ሸዕብየት እግል ንዛም ህግደፍ ወእግለ ንዛም ለሓክም አነ እግል ሊበል። ጠብዐን እትሊ ናይለ ረሸኖት መጽአነ ምን ገብእኒ ሰነት 98 ዲብ ዐሊ ግድር ለትረሸነው፣ ለትረሸነ ሀለ በህለት። እዘነ ሙምክን እትሊ ወቅት እሊ ስሜቱ እሊ ሊበ ቀድ፣ ላኪን እተ ወቅት ለህይ ለረሸነው መስኡሊን ውታን ዐለ ለትትበል እለ ክመ እለ ቤለከ ለክ አወለይት ክፍለ ሰራዊት አው አወለይት ብርጌድ ትትበሀል ዐለት እተ ወቅት ለህይ ሐር ክፍለ ሰራዊት 16 ለዐለት ማርሓይ በጠሮን እተ ወቅት ለህይ ማርሓይ መሓሪ ግርማጼን ለልትበህል ወማርሓይ ሐይሊ ገረ ለልትበህል ዐለ ለመስኡል። ሐይሊ ናይ ገረ ለዐለ በህለት ቱ፣ 10 ዮም ሓለፍከ እንተ ትበህለት ዐድ ለትረሸነ ሀለ በህለት ቱ። እብለ ዲብስዋ ካን ዲብስዋ ክፍለ ሰራዊት ተቤልከኒ እለ አወለይት ክፍለ ሰራዊት ዐለ እንደ 16 ኢትትበህል አወለይት ክፍለ ሰራዊት ትትበህል ለዐለት ሳልሰይት ብርጌድ በህለት ቱ፣ ፊ ኒሃየት ዐለት ተ። እለ ሰነት ከም ቱ? እሊ ሰነት 98 ቱ፣ ወለት ሰነት 98 ትረሸነ እሊ ነፈር ልብለከ እሊ። ዲበ፣ ያኒ ዲበ ብርጌድ፣ ዲብ እለ ክፍለ ሰራዊት ዐለ፣ ላኪን ብርጌዱ አምረ ለከለ በጠልዮንዩ። በጠልዮንዩ፣ አይወ። በጠልዮንዩ ሳልሳይት በጠሎንስ በልዐለት ሐር ሳልሳይት ብርጌድ ለትበህለት ዲብ ክፍለ ሰራዊት 16 በህለት እተ ወቅት ላይ በጠሎኒታት ዐለ። ዲብ ረሸኖት ጠብዐን አክተር ሓጀት መርሐለ ብርጌድ ህቱ ቱ አክተር ሓጀት ቀራር ለቡ፣ ናይላመ በጠሎኒ እግል ለቀርር ቀድር። ለአስማዮም ቤልከኒ ከዐልከ መርሐለ ብርጌድ ምን፣ ያኒ መን ተ ስሜቱ? እተ ወቅት ላይ መርሐለ ብርጌድ ወልደገርጊሽ ተስሜቱ ቃንቁ ልትበል፣ ላኪን ቃንቁ ምነ ረሸኖት ለሐዝል የዐለው፣ እተ ረሸኖት ለኢወቅዐ ወለኢመደው ቱ። ሐርመ ቃንቁ ፊ ኒሃየ ሐቆ ሳልሳይ ወራር ሐቆ ተመ፣ እሊ ፍሉይ ቤት ፍርድ ልቡሎ ትሰሐበወ በህለት ቱ። ላኪን ለረሸኖት ዐለ ረሽኖ ዐለ ሐንቴ እዘ እትለ ልብለከ ለነፈር እሊ ዲብ በጠሎኒ ናይ መሓሪ ግርማጼን ዐለ ዲበ ትረሸነ ወለ ማር ሐይሊ ናይ ገር ልትበህል ዐለ። እተ ወቅት እሊ እግል ሕለፍ ለይቀድር ማር ሳልሕ ልትበህል ማር ሐይ ጋንተ ናይ ዐለ፣ አነ ይረሽን እንዴ ቤለዮም ብሩድ አበ እብሎ። መን ቱ ለመርሐ ጋንተ? ሳልሕ ልትበህል፣ ሳልሕ። አይወ፣ ሳልሕ ጠብዓን ከመርሐ ጋንተ ብዙሕ አለቡን፣ ቀራር አለቡን፣ ያኒ አይወ። ዲብ በጠልዮኒቱ ለገብእ ዐለ ለረሸኖት። ፈላዝም ለሕነ ለከሰነ ዘር ማር መስኡል ለበጠልዮኒ መን ተ ስሜቱ ወዐዱ ተአምር? ኮሎኔል መሓሪ ግርማጼን ልትበህል ዐዱ እሊ ደቀምሐረ ለዐንዲ። ያኒ ሰብዓቱ ዲብ በዛን ልትበሀል። አይወ፣ ደቀምሐረ እሊ ዲብ ሐማሴን ዲብ ዐድ ተክሌዛን። አይወ። ተምሽ ክደ? አይወ፣ ዓዲ። ጠብዓን፣ አይወ፣ ዲብ። ተማም፣ አይወ። ተማም። ጠይብ፣ ብዕድ ማዕሉማት ዲብ እሊ መውዱዕ እሊ፣ መ ህለ ናይለ ረሸኖት፣ ለአኑ ለተዕሚም ሐቆ መጽአ፣ ሴርኩላር ምን ውዛረት ድፋዕ፣ ስብሐት እፍሬም ለፈረመዩ ቱ ወለርኢስ ለለአምሩ ቱ፣ ዲብ ኩለነ ልቀረእ ዐለ፣ ወሕነ ዛት ሐቆ እሊ ተዕሚም እሊ ለሴርኩላር ሐቆ መጽአ ለአዳም ከብልል ይዐለ ያኒ። ምን ናሕየ ከሸክስየን አነ ለአምሩ ሙምክን ሀለው ዲበ ውሕዳትነ፣ ላኪን ለመውዱዕ ሰበት እግልከ ከስስ፣ እንተ ለተአምሮም ሐቆ እሊ ተዕሚም እሊ ለሴርኩላር እሊ፣ ያኒ ምን አስድቃእከ ለዳገመው እግልከ ሸክስየን ኢረኤካሁ ምን ገብእ፣ ምን አስድቃእከ ለዳገመው ለትረሸነው ሐቆ እሊ ሴርኩላር እሊ ከማን፣ መ ሀለ እግልከ? እቶም ብዝሓም ሀለው ለትረሸነው፣ ጠብዓን በርዱ ኦሮት ዲብ 74 ጀፈርነ ዐለው ከድግም እግልነ ዐለ። ክልኦት ሻብ መልሂት ዐለው ቤሌነ። ወሐር እሎም ክልኦት ለመልሂት እንደ ሰብኩ፣ እንደ ለሀርበ ጸብጠዎም፣ ወእንደ ለሀርበ ክምሰል ጸብጠዎም፣ ዕዳም ተሐከመቶም ቤለው። ዕዳም ሕኩም እቶም እቱ እንደ ኢልትረሸኖ ለኦሮት እግል ስብሐት እፍሬም ምነ ዐዱ ጸንሐ ቅሩቡ ቱ። እግል ኸበር እግል ስብሐት እፍሬም ሰበት መጽአ፣ እግል ስብሐት እፍሬም ረሰለው። እግል ስብሐት እፍሬም ህዬ ለነፈር እግል ልእለሞ ምኑ፣ እልሙም ርሳለት ለጀዋብ መጽአዮም እልን። ለወድለ ዐዱ ለመለዩ ምነ ዐዱ እግል ስብሐት እፍሬም ተርፈ ወለካልአዩ ክምሰል ትረሸነ ዳግመ እግልነ በህለት ለበሩት። ተማም። ለዐዲል ለመትረሻን ለናዩ ለእምር ወመትረሻን ለአምዕል ለትረሸነ ለሓድር ለአነ በርዱ ካፕቴን ዳንኤል ለልትበሀል ሀለ። እሊ ካፕቴን ዳንኤል ለትረሸነ እቱ አስባብ ህዬ፣ ካፕቴን ዳንኤል ጠብዓን ዲብ 99 ሸህር 6 ናይ ላለ መዓረከት ለዐለት ዲበ፣ ስላሕ ይዐላነ ወለስላሕ ክምሰል ለሰሚቱ፣ ስላሕ ለቡ ዴሽ እምበል ስላሕ እንክፎ እግል ልሕረብቱ እምበል ስላሕ ሕነ እግል ንትሓረብ ኢቀድርኒ፣ ወእሊ ጄሽ አነ እግል ኢቁድ ኢቀድርነ እምበል ስላሕ። ሐርብ ሐቆ ለእነብት ኦሮት እምበል ስላሕ እንክፎ ገብእ እንዴ ቤላ ክም ካለፈዮም፣ እብለ ምነ አካን ነስአዉ፣ ደሐን ትጊስ ጽናሕ እንዴ ቤለው፣ እስክ ባርንቱ ክምሰል ነድአዉ፣ ምን ባርንቱ እንዴ ገይስ ዐለ እንዴ ክልል ዐለ። 2000 ሸህር 1 መጽአ በህለቱ፣ 2000 ሸህር 1 ግርመ ለትትበሀል አካን ዲበ ክምሰል ትረሸነ። እለ ማዕሉመት እክድት ኖሽ ተ ለሓድር አነ ወእመረ በህለት። እሊ ካፕቴን ዳንኤል ቱ ለትረሸነ። አይወ፣ ካፕቴን ዳንኤል ቱ፣ አይወ፣ ለትረሸነ። በዘ ለመስኡልየት መን ወሐመልከ? ከለመስኡል ናይላ ጀሀት ለረሸነት ብርጌድ ተ ወመን ቱ ለዐለ ለመስኡል? ለብርጌድ ጠብዓን እተ ወቅት ለስሜት ለናዩ ምን ለዐል እንደ ትወቀዕተ ወእንደ መደው እተ መጽአት በህለቱ ምን ውዛረት ድፋዕ ወስብሐት እፍሬም ወፊሊጶስ ወልደዮሐንስ እንደ መደው እተ መጽአት በህለቱ። ለእኑ እትሊ ወቅት እሊ ህቶም ክእነ ቤለ እንደ ቤለው ምኖም ወለዐል ሓለፈው ወለሆም እግል ልትረሸን ቡ እንደ ቤለው ለቀራር ምን እለ ወረቀት እንደ ሰድረት መጽአት በህለቱ። ለማዕሉማት እለ እግልሚ እክድት ማዕሉማት ተ፣ አነ ስሜቱ እግል እዝከር ኢቀድር፣ ምትል ወቅት ልትሀለ ኢደሌነ ለመስኡል፣ አነ ህቲ ቤሌኒ ተ ምን ለዐል ክምሰል መጽአት፣ አነ ኖሼ ቀርአኩሀ እመዳሀ ወእሊ ቤሌኒ ለመስኡል እለ ቤሌኒ፣ አነ እትሊ ወቅት እሊ ስሜቱ ፍላን ቱ እንዴ እግል ኢቀድር ብቆት እትርሑ እግል እግሎ ቀድር እቱ ጠብዓን ጅዋትለ ደውለት ሰበት ህለ፣ አነ ስሜቱ እግል እስገር ኢቀድር ወብዙሕ ማዕሉማት እሉ ልብላከ ተሌኮ። ጠብዓን ዲበ ናይለ እክትጣፍ እቱ በርዱ ሹሩቅ ዐለ ለአሳዲስ ልቡ ወለ ሰነት 94 ለአክተጠፈዎም ምነ መድን በህለት። አይወ፣ እሊ ነፈር እሊ ስሜቱ እግል ትዝከር ተሐዜ ህሌከ፣ ህቱ ለእምዳእ ለቀራር ናይለ ረሸኖት ናይ ካፒቴን ዳንኤል ምን ለዐል መጽአ፣ ምን ውዛረት ድፋዕ ወፊሊጶስ ከማን ወስብሐት እፍሬም ለለአሙሩ ቱ። ወብታሊ አነ ሸክስየን ርኤክወ፣ ኖሼ ቀርአክወ፣ ህቱ አቤካ ለማዕሉመት ወምኑ ህዬ እንተ ከማን በርዱ ለረሸኖት ሐደርካሀ ካፒቴን ዳንኤል። እሊ አለቡን ሸክ አለቡ ዲባኒ። ጠይብ፣ እሊ ነፈር ማዕሉማት ሀቤከ እኑ ዐን ዲበ ናይለ እክትጣፋት ምነ ለአክተጥፎ ለዐለው ኦሮ ነፈር ክምሰልቱ፣ እለ ሐሬታኒ እግል ነአቅብለ፣ በስ መውዱዕ ሀለ፣ ያኒ እግል ተትዘክረኒ ተ ተሐር። መውዱዕ ሀለ ዲቡ እግል ንትሃጌ፣ መሰለን፣ ዲበ እምበለ ናይለ ዕዳማት፣ እቅትሳባት ህዬ፣ ዲብ እቅትሳባት ወገሌ ዐለ ወዐለ ልበሀል ወለ ህዬ ዲብ መክሐዳት ዳኢመን። ያኒ ዲብ እለ ማዕሉማት እለ ከመ ዲበ ናይለ እቅትሳባት ያኒ ሚ ተሀይበነክ ዲብ አዋልድ አንሳት ጀረ ለዐለ እንትሃካት። አይወ፣ ላ፣ እሊ በሐሰት እዛ አነ እግል እታገቱ ኢቀድር ነዓድል እግልሚ ለእቅትሳባት ዐለው ብዕድና እንርእዮ ለዐልነ በህለት ቱ። ምነ ዲቡ ገብእ ለዐለ መምክን እዛን እትሊ ወቅት እሊ ለለአቅተስቦ ዐለው ለድባጥ እሉም ብዝሓት ክልኦት ቶም አነ ተማም ለእምሮም እሎም ለአቅተስቦ ለዐለው። እዘ እትሊ ወቅት እሊ አነ ለስሜቶም ኢጊበል ምስለ ወድዕ ለዲብ በዐድ ለሀለ ለአስማይ ለናዮም እግል እሊ ኢደካ ኢቀድርኒ። ህቶም ለአቅተስቦ ዐለው፣ ላኪን፣ ያኒ፣ ስሜቶም ምን ተመጽእ ከማን፣ ያኒ፣ ምሽክለት ኢኮን፣ ያኒ፣ ህቶም ምጅርሚን ቶም፣ ያኒ፣ ወእት ንወስቁ ነሐዜ ህሌነ ንሕነ ለስሜት ህቶም፣ ላኪን፣ ማዕሉመት ለለህይበከ፣ መሰለን፣ ክእነ ዐለው ክእነ ዐለው ልብለከ፣ ማዕሉመት እግል ሸሃደት ለትነፍዕ፣ እሊ ስሜቱ ኢንዘክራኒ፣ እግልሚ፣ ለእኑ ስሜቱ ዘከርከ ምን ገብእ ኖሱ ግላ ለቀድየት መይት፣ ግለ ቀድየት ቀትል። ላኪን ነፈር ሐቆ ምጅርም ገብአ፣ እንተ ስሜቱ እሊ። አይወ፣ እት አነ ስሜቱ እግል ሀበከ፣ መምክን ምን እቅትሳባት ወዱ ለዐለው ክመ እሊ ቤለከ መሓሪ ግርማጼን ልትበል ዐለ በህለት ቱ። ዲቦም ሐቆመ ለስሜት ሐቆ እግል እለ ሐዜከ። መስኡልየቱመ ዐለት መሓሪ ግርማጼን እንደ ነፈር ያኒ እቅትሳብ ዋዲ ሽወይ ክደ ይምክን ለሓድሰት ክደ ምን ዘክረ። አይወ፣ እት ሓድሰት መረት ሐቴ፣ እዘ አነ ለስሜት ለወለት ለእግል ለአቅተስብ ለሐዘ እግል እስማየከ። ለስሜተ ኢለትሐዜኒ። ቀድር ንበህለት። ስሜተ ኢለትሐዜኒ። ስሜተ እግል ኢቀድር። ብዙሓት ሐቴ ሌጠ ኢኮን። ሐቴ በርዱ እስክ እንደ ጌሰት እስክ ውዛረት ድፋዕ ዲብ በረዘ ሸቂቱ ከዐለት በህለት ቱ። አይወ። ተማም። ለአስማየን ኢለትሐዜናኒ። አስማየን፣ አይወ፣ አይወ። ለሊቱ፣ ላኪን፣ ለስሜቱ ንትአትሐዜ። ከእንደ ሸኬቱ ህዬ ምን ረክበት ምኑ? ሐቅ ረክበት ወ ጌሰት። አልሙህም፣ እተ ወረቀት መጽአተና ለሸከው ህቱ ጌሰ፣ እስክ ደቀምሐረ አነ እዘከሩ፣ ላኪን ሐቴ ኢቤለውን እግል ተውቀስ። ከአደሙ፣ እትሊ ወቅት ልብለከ ለህሌኮ፣ ብዝሓት ለእግል ለአቅትስብ ዲብ ሙስተሽፈ ሕምት ዐለት ወለወለት እቱ መጽአ እግል ለአቅትስብ ደቅም ሐዘ ምስለ ደካትረ ለዲብ ዐለ መሻክል ወደ እንደ ሰከ ጠብዐን መጽአ። አልሙህም እብለ ክምሰል ገይስ ወደዎ ቀደሙመ ብዝሓት ለአቅትስብ ክምሰል ዐለ ልትሃገው እቡ። ካልአይት እለ ብዕንቼ ለርኤኩሃ ወለት ዕምረ ተውቀት ላይ 17 ሰነት ለገብእ ንእሽተ። እለ እግል ለአቅትስብ ሐቅ ሐዘ ወለ መስኡል ለናየ ዐለው መረ ዲብ ሕድ ሐፍነው እብለ ወአርድየት ለናይ ለዐለው ቤለዮም፣ እሊ ነፈር ኢነስአኩሙ ምን ገብእ፣ እትለ አካን ደም ሕድ እግልነ ክዔት አነው። እሊ ነፈር ምን እለ አካን ነስኦ ክምሰል ቤለዮም ወክም ጌሰ አምር። ካልእ በርዱ ሐቴ ዐለት ነስአያ፣ እለ ኖሰ እብ አፉሃ ለደግመቱ ብዬ፣ ጠብዐ ሰበት ምስልነ ዐለት፣ ወቤት ጋፍላታ፣ ጠብዐን ቤለ፣ እዘ እንተ አነ ኢለሐዜኪ እግል ኢደኪ ቱ ምን ተሐዜ ዐጥቅ ጣይስክ ምን ተሐዜ እሊ ወዴኪ። ክምሰል ቤለ፣ እንዴ ሀይ ስምዐኒ ቴሎ፣ እንተ እሊ ልትወዴ ለህሌከ፣ አነ እግል ዐዴ እግል እናድል መጽአኮ እንዲኮን፣ ወእትለ እግል እሽገ እግል ክድመት ወጠን እንዲኮን፣ እንቱም እግል ተአቅትስቡነ ወእንቱም እሊ እግል ቲደውነ፣ አነ ማጽአት ይአነ። ሐር እንተ ቴሎ፣ አነ ቴሎ እተ ክምሰልከ እምዬ ወአቡዬ ምናድሊን ቶም ቴሎ፣ ወአነ ወለት ፍላን ወለት ፍላን አነ ሐቆ ቴሉ፣ ጠብዐን እግል አቡሀ ለእመሮ ጸንሐ፣ ለአቡሀ በርዱ ርትበት ሜጀር ዲብ ፖሊስ ዐለ። ሐቆ እለ ዳንጋ ሰብዓት እዘ ትብለኒ፣ አነ ክእነ ሰበት አዳም ረከብኮ እቡ ተረፍኮ፣ ላኪን እንዴ ኢተርፈ ለአቅሱቦም ብዝሓት ሀለ፣ እበው ብዙሕ አሳሚ ናይ አዋልድ እሎም አቅተሰበው ክም ደግመት እዬ በህለት ቱ። ሓይሳም መተንስየት በርናምጅ መስኡል ምንቱ፣ መልሀይነ ዓድል ሳልሕ፣ ምስል ነፈር ቅዋት ድፋዕ ኤረትርያ ለዐላ፣ እብ ሰበትላ እት ቀበት ዴሽ ገብእ ለዐላ እዕዳማት ወእቅትሳባት ለከስስ ለወደያ መቃበለት አወላይ ክፋል ዲብ እለ ታምም ሀላ። ካልኣይ ክፋላት ሳምን እግል ልትቀደም እግልኩም ቱ። አስኩ ደሐን ወሰላም። መርሐበ ብኩም ሐይሳም መተንስያትና። ቀደም እላ ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ ምስል ምናድል እድሪስ ብሬራይ ለወዴናሃ ዋሳት መቃበለት እንቀድም እግልኩም ዐልነ። ወታሳይ ክፋል ባጽሓም ዐልነ። ወምኑ እብ ሰበብ ጭብ ወቅት እግል ንቀደም እግልኩም ቃድራም ይዐልነ። ከምን ዮም እንዴ አንበትና፣ ዝክርያት ምናድል እድሪስ ብሬራይ እት መርሐለት ሰውረት እግል ነአንብት እግልኩም ቱ እንዴ አትሌና፣ ዐስራይ ክፋል። ተማም፣ ዲበ መጣልብ ትትሃጌ ዐልከ። ክለን አርበዕ ንቁጠት ዐለኒ ኩርያት ተና። ላኪን ለክላፍ ለጸንሐ አስለን ቤን ሰለሙን ወቤን ተወልደ እዮብ ጸንሐ። ተክሊት ክምሰል ጠልበው ምስልነ ለጠልበው፣ ፈሰለሙን ሚ ወዳ ጀማዐቱ ምሰአ። ጀማዐቱ ለዐድ ዐዱ በህለት? ያ፣ ለዐድ ዐዱ ምሰአ። አይ በህለት? አይ ዐድ ያኒ? ለዐድ ዐዱ። ኩሎም ውላድ ሐማሴን አምጸዩ፣ ብሎም አምጸአ። መን ትሊ? ሰለሙን። ውላድ እከለ ጎዛይ ጸንሐው፣ 72 ለዐረው ጠለበት ለጸንሐው። ፈእሎም አኪድ እሎም ኩሎም ርኢኮም ምን ገብእ፣ መዕዘምሆም ሩዓት ቶም፣ ያኒ። አያም ቶም እሎም? እሎም ሰለሙን ለአምጸዮም። ሰለሙን ለአምጸዮም ለሐማሴን? አይወ። መዕዘምሆም ምን ለበሐሪ ወሊታት ምኑ። ሰብ ንዋይ ቶም። ሰብ ንዋይ ቶም ዲብለ ወመዛርዒን ወሊታት ቶም። ላኪን ጠለበት ጸንሐው ምን እክለ ጎዛይፍ ወአግራም እግሎም አዝሞ ምኖም። ፈእዘ ሐሳስየት ቅንጸት ፍንጌሁ ወፍንጌ ተወልደ እዮብ፣ ቤለዩ ተወልደ እዮብ፣ ያኸ እንተ ኩሉ ምን ጃንብከ ወዴኮሆም፣ እግልሚ እሎም ጀማዐት ኢተአቴኒ ቤለ። ፈእለ ጠብዓን ሰለሙን ቀድ ወድየን ለሀላ፣ ዕልም እስያስ ፍሁም ዲበ ቱ። ወፊ ነሃየ፣ እስያስ ሰአሉ ቤለ። ወእስያስ ተወልደ እዮብ፣ እስያስ ሰአለዩ፣ ወእስያስ ማ ረደ ፊሁ። ፈእለ ሐሳስየት ቅንጸት ፍንጌሆም። ወለከዋድር ጠብዓን ሸዕረው በ፣ ወለ ሙሴ፣ ወእጅትማዓት ገብአት፣ ወእጅትማዓት ገብአት፣ ወእጅትማዓት ገብአት። እሊ ኖስ ኖሶም? እሊ ኖስ ኖሶም ትግለ ሐው ተክሊት እሊ። ሐው ተክሊት። ጠብዓን ኩሎም ለእጅተምዖ ምስል ለጸንሐው፣ ጅማዐት ሲያስ ለጸንሐው፣ ምን ቅያደቶም ከአስክ ከዋድሮም ለእጅተምዖ ሐል ሰአነው። በኖም ቱ እሊ በዱ፣ እንትም እሊ በይኖም። ፕሮግራምኩም ኢኮን። ላ፣ ላ፣ ላ። ላኪን ተክሊት ዋድያም እንደ ህለው ክነ ተክሊት ዋድያም እንደ ህለው፣ ንሕነ ንትፈረጆም ሀሌና። አበይኖም ተቅሪበን አስቡዕ ወለው፣ ወማ ቀድሩ ይሕሉሃ። እንሃ በአስ ሐስለ፣ ፍንጌ ወዲ ቀሺ ወፍንጌ ሙሴ። ወዲ ቀሺ እግል ሙሴ ሀለ ዘብጠዩ፣ ወየለ ምሽክለት ቀንጸት። ምን ጀዲድ እሊ ገብአት። ፊ ነሃየ ወዲ ቀሺ መን ቱ? መን ስሜቱ? ስሜቱ መን ቱ? ገረዝጌር ቀሺ። ፈኸላስ ያኒ ፈርተከው ምን አድሕድ ወላ ምሽክለት ናይ መንካዕ ወአንሳት። እሊ እጅትማዓት እግል ገብእ ለሀለ ቀደም ናይ መንካዕ ቱ እሊ። ወከን ፈእሊ እጅትማዓት አበአት ሰበት እንተሀለ ምን ትብሉ ለወድዕ ፈጀረ ጠብዓን። ወድዕ ፈጀረ ጠብዓን። ሐተ ለከበድለ ጅሉድ ልትርኤ ለወዐለ ውላድ እክል ግዛይ የዕተርድ፣ ያኒ እሊ ሙሴ ዘብጠዩ፣ እግል ሙሴ ዘብጠ ወደ ቀሺ ልብሎ፣ ወልሆም ከማን ድድ ገብአው፣ ያኒ። ፈምሽክለት ቀንጸት ከምነ ወትፈጀረት፣ ወፊ ነሃየ አከለ ሙሴ ለቀርቡ እት ዘል ለንቃጥ ዛም፣ እሎም ቃትሊን ኢኮን ልትከሬ። ለአርበዕ ንቅጠት አከለ ሙሴ ተ፣ ሙሴ ከርያን ዐለ። ላኪን ብለ መቃትሊን ለጸንሐ ክላፍ ናይ ክልኤ ጃኑብ ቱ። ክላፍ ናይ ክልኤ፣ ክል ጎዛይ ሐማሴን፣ ክል ጎዛይ ሐማሴን እሊ ተ ለጸንሐ። ወእሊ ኩሉ ሚ ቱ ለምጸዩ፣ ናይለ ተክሊጥ ሰበብ ቱ እሊ። ዐለኒ ለሆም እግል ልዝህርወ ኢቀድረውኒ፣ ላኪን ሰበብ ናይለ መሻክል ለቀነጸ እሊ ቱ። ዲበ ተውዜዕ ናይላ መስኡልያት፣ ዲበ ተውዜዕ ጃንብ ናይ ሐማሴን ዝያደት ነሲብ አልአሰድ ነስአው። አይወ። ወሌሆም አዕተረደው። እሊ ህዬ ለወደዕ ሐቆ ፈጀረ፣ ያኒ ዲብለ ወቅት ለአሰር ትፈጀረ፣ ወእንቱም ለወቅት ለአመርኩሙ? ንሕነ ለወቅት ለአመርናሁ። ላኪን በዲር እንቶም ዲብኩም እንዴ መጽአው ለዐለ ለአርበዕ ንቃጥ ተን በስ ለእግለን ጠርሕ ዐለው፣ ኖስ ኖሶም ጠርሐን ዐለው። ላ፣ ለንቃጥ እለን ዲብለ ወቅት ለሸርሕ። ዲብለ ወቅት ለሸርሕ። ዲብለ ወቅት ለሸርሕ። ጠይብ፣ እንቱም ከፎ ዲበ ጅዋሆም ዲብኩም እንዴ መጽአው ላኪን ለመሻክል እስትብዱይ ዐለ። ላ፣ እስትብዱይ ኢኮን። ዲብኩም እንዴ መጽአው እስትብዱይ ኢኮን? ሻክል ለበድአ፣ ህቶም ለመከዋድር ናሎም ወቅያደቶም እስቡዕ እጅተመዐው። ለእስያስ ዲብኩም እንዴ ህላዊ ለውሕደት እንዴ ጠልብ። እሊ ለሀይብ ዐለ እግሉ። ጅወ ጅወ ሚ ቱ ለክላፋት ዐለ ለእስያስ ለፍርሀ ከዲብኩም አምሰይ። እሊ ወድዕ ቱ። እሊ ወድዕ ጅወ ዐለ። እሙር ዐለ፣ ክድሀይ እሊ ዐለ። ወድዕ እሊ ምን በዲር ጸንሐ እግሎም ሰለሙን ወወልድ እዩብ ሻክሉ ዐለ። ሐቆለ ተክሊጥ አንፈጀረ። ብዝያደ ለተክሊጥ፣ ለተዕይን ናይ ተክሊጥ ከማን ፈጀረዩ እሊ ወድዕ እሊ። ማለትኒ ፈጀረዩ ጠብዓን። እስያስ ምትብሉ ሳክብ ዩዐላኒ። ዮም ምን አልአያም ክምሰል ትትፈጀር እሊ ወድዕ እሊ አምር ወዐለ ያኒ። ቤን ሰለሙን ለሀላ ወቤን ተወልደ እዮብ ለሀላ እሊ ወድዕ እሊ እስያስ ምስል ሰለሙን ምሽክለት ይውዐለት እግሉኒ። ላኪን ቤን ሰለሙን ወቤን ተወልደ እዮብ ቱ መሻክል ለዐለ። እሊ መሻክል እሊ ጠብዓን ዲብለ ብዕዳም እግል ሊጊስ ቱ ጠብዓን። ለከዋድር ብዕዳም እግል ለአምሮ ቱ፣ ከለ ሙሴ እግል ለአምሮ ቱ፣ ከለ መን እግል ለአምሮ ቱ፣ ከለ ወዲ ፍላንሳ እግል ለአምሮ ቱ። ፊ ነሃየ ተክሊጥ ክምሰል መጸው፣ አሕሰን ነቀልል መስኡሊን መጃሚዕ ነቀልሎም ያኒ። ምኖም ኢነምጽእኒ ወሰለሙን ጌሰ ወለ መጅሙዐቱ ምጽአ፣ ወከ መጅሙዐቱ ተቅሪበን መክለ ጎዛይ አነ እትዘከር ዎሮ ነፈር ዐለ ቃእድ መጅሙዐት። ምን? እኬ ልብሎ፣ እኬ በይን ልብሎ። ያኒ አፍራድ ኢልሰአኖን ሑዳም፣ ያኒ ክልኤ ሰለስ ኢልሰአኖ፣ ላኪን መዕዘም ንዋብ ናይለ መጃሚዕ ለጸንሐው ሐማሴን ነሰአ። ሐማሴን ቱ። ምን ኩሉ ሰለሙን አምን ትብሎ ዋድዩ ቱ። ምስል እስያስ እትፉቅ ዲቡ ትብሎ። ለሁማ ኢለተፍቅ እስያስ ከማን ወአስነዩ ዐለ ጠብዓን። እስያስ እሊ ግስቱ፣ እስያስ እንተ ከፎ ከም ተወደ ወቤለዩ ወአስነዩ ዐለ። ላኪን እግል አስነዩ ሐዛን ቱ። ፈእሊ ምሽከለት ቀንጸት ምን ገብእ፣ ወህቶም ኩሎም ቃእድ መጃሚዕ ሀለው ምን ገብእ፣ ጠብዓን እግለ ጅኑድ እግል ለዐብዎም ቶም፣ እግለ ጅኑድ ምን ቱለ እግል ሊደዎም ቱ፣ ወመስአለ ሐተክበር ያኒ። ፈቱ እግል ልገስር እንዴ ቤላ፣ ከበተዩ ምን ሰለሞን ጠብዓን። ወጠብዓን እትፉቅ ዲቡ ገብእ ሲያሰ። ሲያሰ እትፉቅ ዲቡ፣ እትፉቅ ዲቡ ሲያሰ ሰለሞን እግል ለምጽኦ ኢቀድራኒ። ዲብ ለሐረከት ከማን ውላድ ሐማሴን ዐለው ዲበ ካን ድድ ሲያሰ ያኒ። ምሽ ከቲር። ከረ ምን ቶም ያኒ? ምሽ ከቲር። ዐልነ ልብሉከ ኩሎም፣ ዐልነ ልብሉከ። ወዐልነ ልብሉከ። ላኪን ለሐረከት አከለ ሙሰ ቀንጸ አባት። ውላድ አከለ ግዛይ ተም ለመርሕ ዐለ። አይወ። እብሊ ወዲ ፍሬም ዐለ ዲባነ፣ በጥረስ ሰለሞን እሊ ዐለው ዲባነ። እሎም አወል መረት ተዛህረው ያኒ ምደት አስቡዕ ያኒ። ፊ ነሃየ በጠለው ያኒ። ፈኩሉ እንሳን ወዐልኩ ልብለከ። ላ ወዐልከ ላኪን ሚ ወዴከ? ሚ ወዴከ? ሀል እስክ መ ደረጀት ትትአሰር ጸናሕከ? ወዐልኮ ዲበ ኢኮን ለሓጀት። ወዐልኮ ዲበ ወላ ክምን ኑሪታት እብ አፍ ኢኮን። ያኒ አነ እግል ኢበለከ፣ አከለ ወድ ሰለሙን ዛቱ እብሎም ዐስከር ይዐለው ላቶም፣ እቶም ሀንደሰት ወዐለው። እስቡዕ እግል ዐብደልረሺድ ለተዐበዎ፣ እግል አርቃም ኢወዴኒ፣ ወከምን በሎ እግል እሎም እግለ ጅኑድ እግል በዕድ እስቡዕ ቤለ፣ አክለ እሎም ጀማዐት እሎም እግል እሽቄ ቦም ኢቀድርኒ፣ ሰለመዮም ጠዋል እግለ ቅያደት። አቅበለው አከለ ወድ ሰለሙን። እግሎም እለ እንዴ አተረዶ በገሰው ያ። እንተ እስቡዕ በጠርከ እንዴ ኢተአምር ከማን አቴከ ትገብእ ነው። ማ ሀላ ዲብ ሚ ቱ ለመውዱዕ በስ ሳክት ዐፈውየን ከማን ቀነጽከ ትገብእ። ላኪን ፊ ነሃያ ትበጥር ያኒ። ላኪን አስክ አክር ለጸንሐው ዲበ መዕዘሞም ውላድ እክለ ግዛይ ተ። ወሮ ወሮ ኢልሰአኒ ምኑ ውላድ ሐማስ። ወክም ቶም ለደሕየተ መሓከማት ለጌሰው ወከ ለሰጀነ ወለ ለተዓቀበ? ማ ካን መሓከማት ብታዕ ሽኑ ያ አኺ? ማ ፊ መሓከማ። መሓከማት ያኒ ከፎ እሊ ወደው፣ ከፎ፣ ያኒ ለዐቃብ ከፎ ዐመ? ዐለ ሰውረት። ከም ነፈር ቶም ዐለ ሰውረት? ወላሂ አነ ክምን ትብል ኢበለከ ኢቀድርኒ። ፈአነ ማ ኩንት ፊ ሐለ ሰውረ ወማ አዕርፍ ከም ቱ ሙተአስር፣ ላኪን መጅሙዐ ከቢረ ተአሰረት፣ ያኒ መጅሙዐ ከቢረ ተአሰረት። ከም ገብአ? ያኒ 100 ነፈር ገብኦ፣ 30፣ 50፣ ዐደድ ላ፣ ተቅሪበን ምን 100 ነፈር ኢገብኦ። ጎል 30 ከም ነበርሎም ያኒ። ወእዕዳማት ለተህየበው ሐቴ ያኒ ምስለ ዐደድ ወአንትርዮ ያኒ 50 ነፈር፣ 100 ነፈር፣ ሀዚ ኩሉ ሙባለቀ ሁወ። እዕዳማት። ላኪን በስ ሚቶም ዐናስር አሳስያ ቶም። አነ እትዘከር ምን ውላድ ሐማሴን አስክ ነሃየት አክር ለተአሰረ ዎሮ ነፈር አምር። ዎሮ ነፈር አምር። አልበቅየ ኩሉ ምን ልብል? ባሎናት እሊ ኩሉ ልብለከ ዎሮ ከምን ቃወም ዐልኮ መንከዕ ወዐልኮ ወምሽ ዓርፍ ወልኮ እሊ ኩሉ ባሎናት። እሊ ልብል ለውቀት እለ ዲብ አልቶባት ወዲብ ራድዮ ሰና ወራድዮ ገሌ ዲብ ለመጽእ ባሎናት እሊ። ላኪን ነፈር ለተአሰረ ሀብተ ልብልዎ አስክ 84 ለተአሰረ እሊ ነፈር ዐለ። አልበቅየ ኩሉ ባሎናት ከዛቢን በላ። ዎሮ ዎሮ ነፈር ኢልሰአኖነ። ሀብተ ልብሉ? ሀብተ ልብልዎ። ወዲ ሀብተ ልብልዎ። ወዲ ሀብተ። ሐል 84 ፈግረ? 84 ፈግረ እሊ። አስክ ነሃየት ያኒ ጸንሐ ዲበሊ። እት ስጅን ጸንሐ። አመ ዎሮ ዎሮ ነፈር ጸንሖ ያኒ፣ ዎሮ ዎሮ ነፈር፣ ላኪን አቅለብየት ኢጸንሐው። በዐል ክል ለከ ከዛብ። ሐቴ ሐቆ ፈግረ ዋሰለ ምስለ ተንዚም ወለ ሀርበ፣ ያኒ ሐግየ ለተንዚም? ላ፣ ላ፣ ቱ ጸንሐት ምስለ ተንዚም ወማ አዕርፍ ሞቱ ከማን እምርት ኢኮኒ። መኪነት ቀለበት ቡ ወሊታት ትበህለ ወማት ያኒ። ምስሎቹ ጸንሐ ወመኪነት ቀለበት ቡ ወፍሬነ ዐለ ዲባኒ ወምሽ ዓርፍ ወሊ ወሊ ቤለ ወኸላስ ያኒ ወእንተሀት አልቅሰ ብጠሪቀ ሀዚ። ፈእስክ አክር መርሐለት ለጸንሐ እቱ እቱ። ዲብ ስጅን። ወአርድ እንሳት ዐለው ባኩም መንከ፧ አርበዕ ጸንሐ። አርበዕ ክልኤ ተአሰረ ወለክልኤ አሰረው እተን ሐማሴን ተዐደል መንከዕ ኢገበአያኒ። አሳሚሀን መን ቱ? እለ ሐንቲ መዐሽ ልብልዋ ወሐንቲ አባ ልብልዋ ለም አጊድ አቅበለያ። እለን ክልኤ ነሃር ሰለስ ነሃር መንከዕ አይገብአ። ከምሰለ ጀማዐት ክለው ሰልሙን ከጸንሐው። ላኪን እለን ለክልኤ ወላደ ክለ ጎዛል እምቡ እንተሀያ። አክር መርሐለተን እንተሀእ ናለ እምብል ሺ ገብአያ። ተዓደመየ ወለ ዲብ ስጅን ነተየ? ወላሂ ሐንቲ ረፈድነሃ ልብሎ፣ ወያ ህሌት ማ አዕርፍ፣ አላሁ ለዓለም። ሀል መውጁደ ፊ መሪክ ወለ መውጁደ ፊ አርድ? አነ ማ በዕርፍ። ምን ተትለ? እለ ምን ትብል አበራሽ ልብልወ። ወሐንቲ ወርቁ ልብልወ። እዝን መተዓደመት ላ ትኩን። ወለሃ ላኪን ረፈድነሃ ልብሎ። ደዋአ ካን ህሌተነ ለዕሉም አለብየኒ። ሰራሐ እግል ንትሃጌ፣ ሕዜ ያኒ ዲብለ ወቅት እለ ያኒ ዎሮ ልብለከ መጽእ አከለ ወተምኖም ልብሎ ወላ ንሕና መንካዕ ጸናሕነ ልብለከ። አይ መንካዕ ጸናሕከ ምን ገብእ፣ ዐለ ለአቀል ሰነት ኢትትአሰርኒ። ላኪን እሊ ኩሉ ፈርቀዓት ናይ እሊ ወቀት እሊ ለሀለ፣ ትግርኛ ልቡሉ ሐሸወይ፣ ሐሸወይ ቱ። ከበሮከ ዘብጥ ወላ እግል ናይከ ዘብጥ፣ አነ ወዐልኮ ክምነ ወዐልኮ ወአነ ክምነ እቃወም ዐልኮ ወእሊታት ትብል። نحن اللي شاهدنا فيهم معروفين هم، اللي كان يعارضوا واللي كان يتكلموا واللي كان وذاته ما موجودين. ተዓደመ፣ ተዓደመ፣ ወረፈትነሁ ለቤለው፣ ረፈትነሆም ቤለው፣ አይ ሀለው፣ ሀል ዲብ መሪክ ሀለው፣ ሀል ዲብ አርድ ሀለው፣ ሀል ዲብ በሐር ሐንተ ጀዚረት ኩርያም ሀለው፣ አላሁ ለዓለም ሃዲ። ማ ነዕረፍ። ላኪን ወዛቱ ሐንቲ እትጃህቶም ከማን ዓርድ ለዐለው። መዕዘምሁም ኩሎም ያኒ። ዎሮ ዎሮ ነፈር ኢልሰአልኒ ያኒ፣ ክምሰል ልብለካ ተ ህሌኮ ወዲ ሀብቱ ለልብልዎ። وهذا آخر مرحلة استشهد بالسجن حقه። እሊ ቱ ለአምር። ወለልአሰፍ ለገሌሆም ለተሓከመው ቤልኮ ለሞተው፣ ያኒ ናስ አጥፋል ስጋር ሁም፣ ያኒ ሲያሰት ለአምሮ ኢኮን ወእሊ ለአምሮ ኢኮን ወአዕማርሁም ስጋር፣ ሐተ ከማን እብ እሊ ገብእ ለመዓረደቶም፣ ያኒ ዐፈውያን ከማን ትገብእ፣ ያኒ ኢለ ደረጀት ቀትል ለልበጽሖም ይዐላን፣ ያኒ። አሰፍ እሊ ኩሉ ሐሰል ምን ሰለሙን ሐስለ። ሰለሙን ዐፈውየት ብዙሕ ወድ ጸሓ ወብዙሕ መሻክል ወድ ዐላ ወብዙሕ ሐታ እግሎምመ እንዳይ ገብእ ከማን በዕድ ናስ ለ20 ዮም አከል አመርት ኩዩ እስራም ጸንሐው ወሮ ገመል በህል እስራም ጸንሐው። ለስጅን ያኒ እንሳን ኢትወቅዖ ያኒ ትትቀለብኒ፣ ቀለበ ምን ገብእ ዎሮ ዛብጥዎ፣ ስክመ ትንፋሱ መልጭ ወእሊታት ለጸንሐ ጠብዓን። ፈእሊ ኩሉ እለ ወቅት እለ ሰለሙኑ ዐለ መስኡል። ሐሳብ መተንስየትና ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ምናድል እድሪስ ብሬራይ ለገብአት መቃበለት ዐስራይ ክፋል ዲብለ ታምም ሀላ። ከሳምን ሓሪት እንሻአላህ እብ 11ይ ክፋል እግል ንምጸኩም ቱ። ደሐን ወሰላም። ኢመርሕ ወኢተሌ። ሰብ አከይ መቅሬሕ አንበጠ ጥራይ ካፍል፣ መሰል ቀዳምያም ብዲር ጻንሐት ምን እስል፣ እብ ሸታት ወፈንጨጋር ዐድ ከፎ በቅል፣ ቅቡብ ወደራሸቆት ኢልአነብር ምስል፣ ኢመርሕ ወኢተሌ አነ ሐይስ ለልብል እብ ህመለ ለትገይስ፣ እብ ቀላል ኢተቀብል። ኢመርሕ ወኢተሌ። ሓይስ፣ ሓይሰት ለወዴቱ እንዴ ኢፋርግ ወኢለዓሬ፣ በዐል ዱምት ኢለሐልብ ውደይ ጽቡጥ ኢዋሬ፣ ለናይነ ድቦታ ኢትምጸእ ወኢትዕዴ፣ ከደነ ንትበአስ ወሐቴ ኢነአወቄ። ሕነ ውፋቅ ሰአና ወዐድ ክም ታኩ ትትሄዴ። ኢመርሕ ወኢተሌ። አስክ ምዶልቱ ተዐለዮ እግል ንንበር፣ አሕድ እንዴ እንቀብብ ወአሕድ እንዴ ንትዓየር። ጎማቶም አትመመው ለሰብ ሽዋ ወጎንደር፣ ወሕነ መቅርሕ ሰአና፣ ምሰ ወፈጅር ንትፈንጠር። ኢመርሕ ወኢተሌ። እሊ ሎሂ ለአትሓም ወሎሂ እሊ ምን ቀብብ፣ ወጠን ቀሪም ምን ተሐግል እንዴ ትበደ ወተዐርብ። ዐጭዊት ጎማቱ ሰኔት ኢለአትቃርብ፣ ጭንገዕ ፍቱሕ ገብአነ ለገጽ ወልወል ገርብ። ኢመርሕ ወኢተሌ፣ ምዶል ሰኔት ለሐስብ። ኢመርሕ ወኢተሌ። አቤ። ሰበእ ከይማቅረህ አንበጠ ጥራይ ካፍል መሰል ቀዳምያም ብዲር ጻንሐት ምን አስል እብ ሸታት ወፈንጨጋር አትከፎ በቅል ቅቡብ ወደራሸቆት ኢለነብር ምስል ኢመርሕ ወኢተሌ አነ ሐይስ ለልብል ወሓይስ ሓይሰት ለወዴቱ ዐድ ለተበቅል እብ ሀመለ ለትገይስ ቀላል ኢተቀብል። እብ ሀመለ ለትገይስ ቀላል ኢተቀብል። ላሌ ላሌ፣ ይወልሌ ላሌ፣ ይወልሌ ላሌ። ስምዑኒ ወሬዳ፣ ርሕስ አብያቱ ኸበር። እሙ ትረፍዕ እዴሃ፣ ሐጢት እግሉ ትትጸበር። እሙ ትረፍዕ እዴሃ፣ ሐጢት እግሉ ትትጸበር። ዐብድ ለሐርር ሕዶጉ፣ እግል ለዓርፍ ወልንበር። እግል ለዓርፍ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ለትፈናታያ ሀይአት መነዘመት ምጅልስ ቅራን ምስል ሕኩመት ኤረትርያ ከአፎ ክም ሸቄ ለልህድግ ሙእተመር እግል ልግበእ ሕሱብ ለዐላ፣ እብ ሰበብ ቫይረስ ኮሮና እተ ኢተሐደደ ወቅት ዕዱይ ሀላ። እሊ እት ዮም 9 ወ10 ማርስ ሰነት 2020 እት ኬንያ ናይሮቢ እግል ልግበእ ሕሱብ ለዐለ ሙእተመር፣ ወእብ ሰበብ ቫይረስ ኮሮና እተ ኢተሐደደ ወቅት ዕዱይ ለሀላ፣ ምስል ሕኩመት ኤረትርያ እብ ለሔሰ በሰር ከአፎ ትትጋመ ወተህድግ እግል ታየኖት እት ገብእ፣ እለን ሀይአት እለን ቀደም እላ ክል ሐተ ከበነ ምስል ሕኩመት ኤረትርያ እንዴ ናቀሸያ፣ እምበል ነቲጀት ፍርቱካት ክም ዐለያ፣ ወአዜ እብ ናይ ሕበር እግል ልጀርበ እንዴ ቤለያቱ እሊ ሙእተመር እሊ ጣልባት ለህለያ። ብዝሓም ኤረትርዪን መትጻገት ሕቁቅ ልእንሳን እለ ፍርሰት እለ እንዴ ትነፈዐው፣ መነዘመት ምጅልስ ቅራን ኖሰ እብ ለአይከ ለአከደቱ ኪደት ሕቁቅ ወድ አዳም እት ኤረትርያ እህትማም እግል ለሀባሁ እተ መነዘማት ጠለባት ቅዱማም ህለው። ሰብዕ ምን መሓብር ምጅተማዕ መደኒ ኤረትርያ ህዬ፣ አስክ መነዘመት ምጅልስ ቅራን እተ ለአከያሁ ረሳይል፣ ለምስል ሕኩመት ኤረትርያ ለገብእ ዕላቃት ልግበእ ውህድግ፣ እግል መስለሐት ሸዕብ ኤረትርያ ለከድም እግል ልግበእ ቡ እት ልብላ ሕቡራት ህለያ። ሸዕብየት፣ ኩሉ ዲብ ኤረትርያ ትወድዩ ለህሌት ኪደት ሕቁቅ ወድ አዳም፣ መነዘመት እድንያ እግል ኢልረያሁ፣ አስክ ኤረትርያ እግል ኢልእተያ ወገብእ ለዐለ ጀራይም እግል ኢለአምራ እንዴ ትመኔ ጸንሐት ተ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።